རང་དབང་དགའ་སྟོན་75པའི་སྐབས། ཉེ་ཞ་རང་ཚང་མ་དང་འཛམ་གླིང་ངི་ཁག་སོ་སོའི་ནང་ང་ཡོད་མཁན། རྒྱ་གར་ལ་རྩི་བ་མཛད་མཁན། མང་གཙོའི་གཞུང་ལུགས་ལ་རྩི་བ་མཛད་མཁན་ཚང་མ་ལ་མ་མང་པོ་བཀྲ་ཤིས་བདེ་ལེགས། དེ་རིང་ཨ་ཟ་དི་ཀ་ཨམ་རིད་མ་ཧོ་ཙ་བའི་ཨི་ཞག་བཟང་ངི་དགའ་སྟོན་ནི་སྐབས། ཡུལ་ལི་རང་དབང་འབད་བརྩོན་ནི་ཕིའ་ལས་འགུལ་ཧྲུལ་ལ་མཛད་མཁན་ཚང་མ་དང་། ཡུལ་སྲུང་སྐྱོབ་བི་ཕིའ་ཉིན་མཚན་མེད་པ་ཕྱག་ལས་མཛད་མཁན། རང་སྲོག་སལ་མཁན་དཔའ་བོ་དཔའ་མོ་གུན་ལ་དེ་རིང་ཡུལ་གང་པོའི་ཕྱག་འབུལ་ཞུ་ཡིན་ཞིག་ཨིན་ནོག། རང་དབང་རང་བཙན་པོ་མི་མང་སི་ལས་འགུལ་ཞིག་གྱུར་ཅུག་ག་མཛད་མཁན་མེས་པོ་གན་དྷི་ཨིན་འགྲོ། ཡ་རང་དབང་ངི་ཕིའ་རང་ངི་ཅི་ཚང་མ་སལ་མཁན་ནེ་ཏ་ཇི་སུ་བྷཱཤ་ཅན་དྲ་བོས། བྷ་གད་སིང་། ཅན་དྲ་ཤེ་ཁར་ཨ་ཟཱད། བིས་མིལ་དང་ཨ་ཤ་ཕག་ཨུ་ལ་ཁཱན་ཙོགས་རང་དབང་འབད་བརྩོན་མཛད་མཁན་དཔའ་བོ་གུན། ཇཱན་སི་ཀི་རཱ་ནི་ལཀྵ་མི་བཱི་ཨིན་འགྲོ། ཡ་ཀི་ཏུལ་དེ་རྒྱལ་མོ་ཆ་ནེ་ལ་ཨིན་འགྲོ། ཡ་རྒྱལ་མོ་ག་ཌི་ལི་ཡ་ཨིན་འགྲོ། ཡ་ཨ་སམ་མི་ནང་ང་མ་ཏང་གི་ནི་ཧ་ཇ་ར་དཔལ་དང་རྩལ་ཨིན་འགྲོ། ཡུལ་ལི་སྲིད་བློན་དང་པོ་པཎྜི་ཏ་ནེ་རུ་ཨིན་འགྲོ། ཡུལ་གཅིག་སྒྲིལ་ཅན་ཅོ་མཁན་སར་དར་ཝ་ལབ་བྷའི་པ་ཊེལ་ཨིན་འགྲོ། རྒྱ་གར་རི་ཕྱི་འཇུག་གི་ལམ་སྟན་མཁན་བ་བ་ས་ཧེབ་ཨམ་བེད་ཀར་ཐེ་ཏེ་ཡུལ་ལི་ཨི་དབུ་སྐྱོང་ཚང་མ་ལ་དེ་རིང་ཨི་ཏུ་མཛད་དེན་ཞིག་ཨིན་ནོག། ཡུལ་ལི་ཨི་དཔའ་བོ་དཔའ་མོ་ཚང་མའི་བཀའ་དྲིན་དྲན་ནིན་ཞིག་ཨིན་ནོག། རྒྱ་གར་པོ་ནོར་བུ་མང་པོ་དང་མཉམ་པོ་བརྒྱན་ཏེ་ཡོད་མཁན་ནི་ཡུལ་ཞིག་ཨིན་ནོག། ཡང་ཁག་ཚང་མའི་ནང་ང་གྲངས་མེད་མི་གུན་ནི་ཀ་གུན་ནི་མིང་གུན་ནང་རྒྱལ་རབས་སི་ལོ་རྒྱུས་གུན་ནི་ནང་ང་ཆུད་དེ་མེད་འགྲོ། ཨི་ཙོགས་གྲངས་མེད་མི་གུན་ནི་ཨི་ཡུལ་བོ་བཞེངས་ཏེ་ཨིན་ནོག། ཡང་ཡར་རྒྱས་སི་ལམ་མི་ཀ་ཁྱོངས་ཏེ་ཨིན་ནོག། ངས་ཨི་ཙོགས་སི་དྲག་ཞན་ཚང་མ་ལ་བཀྲ་ཤིས་བདེ་ལེགས་དང་དགའ་བསུ་ཞུ་ཡད། རྒྱ་གར་རི་བརྒྱ་ཕྲག་མང་པོ་ཞིག་ཚུགས་པ། རང་ཡུལ་ཤེས་རིག་དང་རང་དབང་རང་བཙན་ནི་ཕིའ་འབད་བརྩོན་མཛད་དེ་ཨིན་ནོག། ཕི་ལིང་པའི་བཙན་གནོན་རང་དབང་ངི་རེ་འདོད་པོ་ཨི་ཡུལ་ལི་བརྒྱ་ཕྲག་མང་པོ་ཞིག་ཚུགས་པ་མ་ཕང་ཨིན་ནོག། རྒྱལ་ཅེས་དང་ཕམ་ཤེས་པོ་ཡོང་ཨིན་འདུག། ཨིན་ནའང་སེམས་སི་གཏིང་ནེ་རང་དབང་ངི་རེ་འདོད་པོ་ནམ་ཞིག་ཡང་མེད་མཁན་ཆ་མ་བཅུགས། དེ་རིང་ཏེ་བཀའ་དྲིན་ཅན་ཚང་མ་ཨི་ཏུ་ཅོ་ཨིན་ཞིག། ཕྱག་འབུལ་ཞུ་ཅེས་སི་ཏུས་པོ་ཨིན་ནོག། ཡང་ཁོང་གུན་ཕྱག་འབུལ་ལི་ཕིའ་འོས་པའང་ཨིན་ནོག། ཀོ་རོ་ན་ནད་ཡམས་མི་ནང་ང་ང་ཏང་ངི་ཌོག་ཊརས། ནར་སེས། ང་ཏང་ངི་པེ་ར་མེ་ཌི་ཀལ་ལས་བྱེད་པ། ང་ཏང་ངི་ས་ཕའི་ཀར་མི་གུན། ཝེག་སིན་ཅོ་ཅེས་སི་ནང་ང་ཞུན་ཏེ་ཕྱག་ལས་མཛད་མཁན་ང་ཏང་ངི་ཚན་རིག་པ་གུན། ཞབས་ཏོག་ཞུ་ཨིན་བསམ་མཁན་ཡུལ་ལི་ཁྲོམ་མི་བྱེ་བ་མང་པོ་གུན་ཨིན་འགྲོ། ཁོང་ཚང་མའི་ནད་ཡམས་མི་ཨི་དུས་སྐབས་པའི་ནང་ང་མི་མང་གུན་ལ་ཞབས་ཏོག་ཕུལ་ཏེ་ཨིན་ནོག། ཁོང་གུན་ནང་ང་ཏང་ངི་བསྟོད་འོས་པ་གྱུར་ཏེ་ཨིན་ནོག། དག་ས་ཨིན་ནའང་ཡུལ་ལི་ཁག་ཁ་ཅིག་གི་ནང་ང་ཆུ་ལོག་ཡོངས་ཏེ་ཡོད་དེ་ཨིན་ནོག། ས་རུད་ཡོངས་ཏེ་ཨིན་ནོག། གནས་ཚུལ་སྐྱོ་མོར་ཡང་འབྱོར་རིན་ཅིག་ཨིན་ནོག། ཡུལ་ལི་ཁག་མང་པོ་ཞིག་གི་ནང་ང་མི་མང་གུན་ནི་དཀའ་ལས་མང་ང་སོང་སྟེ་ཨིན་ནོག། ཨི་ཙོགས་དུས་གུན་ནི་ནང་ང་གཙོ་གཞུང་ཨིན་འགྲོ། རྒྱལ་ཁག་གཞུང་གུན་ཨིན་འགྲོ། ཚང་མ་ཁོང་གུན་དང་མཉམ་པོ་ཨིན་ནོག། དེ་རིང་ཨི་མཛད་སྒོའི་ནང་ང་ཨོ་ལིམ་པིག་སི་ནང་ང་རྒྱ་གར་རི་གཞོན་སྐྱེས་ཀ་གུན་ནི་རྒྱ་གར་ལ་མཚན་སྙན་གྲགས་ཁྱོངས། ཨི་ཙོགས་སི་རྩལ་པ་གུན་དེ་རིང་ང་ཏང་ངི་ཁྲོད་ཡོད་དེ་ཨིན་ནོག། ཁོང་གུན་ནང་ཨི་ཀ་བཞུགས་ཏེ་ཡོད་དེ་ཨིན་ནོག། ངས་དེ་རིང་ཡུལ་ལི་མི་མང་གུན་ཨི་ཀ་ཞལ་འཛོམས་སྐྱོད་མཁན་གུན་ལའང་ཡང་རྒྱ་གར་རི་ཁག་སོ་སོ་ནེ་ཨི་མཛད་སྒོ་གཟིགས་སེན་ཡོད་མཁན་ཚང་མ་ལ་ཞུ་བ་ཨིན། ང་ཏང་ངི་རྩལ་པ་གུན་ནི་རྩིས་པའི་ནང་ཕྱག་བཏབ་མཛད་དེ་ཨིན། རྒྱ་གར་རི་རྩལ་དབྱངས་གུན་ལ་རྩིས་པ། རྒྱ་གར་རི་གཞོན་སྐྱེས་གུན་ལ་རྩིས་པ། རྒྱ་གར་ལ་མཚན་སྙན་གྲགས་སལ་མཁན་གུན་ལའང་རྩིས་པ། ཡུལ་ལི་ཁྲོམ་མི་གུན་ནི་དེ་རིང་ཕྱག་བཏབ་ཤུགས་ཅན་དང་མཉམ་པོ་ཨི་གཞོན་ནུ་གུན་ལ་རྩིས་པ་ཕུལ་ལེན་ཞིག་ཨིན་ནོག། ཁོང་གུན་ནི་ཀ་ཧེ་པགས་ཅོ་ཨིན་ཞིག་ཨིན་ནོག། ཨེ་ཐི་ལིཊས་གུན་ནི་དམིགས་བསལ་ཅོས་ཏེ་ང་ཏི་ཕི་ཡ་སྤལ་ཁྱོངས་ཏེ་ཨིན་ནོག། ཁོང་ངི་ཡོང་ཅེས་ཅན་ནི་རྒྱ་གར་རི་གཞོན་སྐྱེས་གུན་ནི་སྤོབས་པ་ཡར་སྐྱེད་མཛད་ཅེས་སི་ཕི་ཡ་ཕྱག་ལས་གང་ཤན་མཛད་དེ་ཨིན་ནོག། ངའི་གཅེས་པའི་ཡུལ་མི་གུན། ང་ཏང་ངི་རང་དབང་ངི་དགའ་སྟོན་རྩི་ཡ་མཛད་ད་ནོག། ཨིན་ཀྱང་ཡུལ་ལ་པོ་བུད་མཁན་ནི་སེམས་ཚེར་བས་ཧིན་དུ་སྟན་ནི་སེམས་པ་སྐྱོ་བཅུག་ག་ནོག། ཡུལ་ལ་པོ་བུད་ཅེས་པོ་བུད་མཁན་ནི་བརྒྱ་ཕྲག་གི་ནང་ཚང་མ་སང་གནས་སྐབས་སྐྱོ་མོ་གུན་ནི་ཁྲོད་ནེ་གཅིག་ཨིན་པིན། རང་དབང་ངི་སྟིང་ནེ་ཨི་མི་གུན་མགྱོགས་པ་བརྗེད་དེ་ཨིན་ནོག། མདང་རང་རྒྱ་གར་རི་ཨི་ཐོག་ག་ཐག་ཆད་ཅིག་ལེན་ཏེ་ཨིན་ནོག། ད་ནེ་ཕར་ལ་ལོ་གཞུང་ཨོ་གསྟ་ཟླའི་ཚེས་14་ཞག་ག་བི་བྷ་ཇན་བི་བྷི་ཤི་ཏ་ས་མི་ཏི་དི་བ་སའི་ཚུལ་ལ་ཨི་ཏུ་མཛད་ཅེས་ཨིན་ནོག། ཀ་མི་གུན་ཡུལ་ལ་པོ་བུད་ད་ཅིག་སྐལ་ལས་ཅན་གནས་ལུགས་ཤིག་གི་ནང་ང་ལུས། ཀ་གུན་ནི་བཙན་གནོན་མང་པོ་ཞིག་གི་གདོང་ལེན་ཅོས། ཀ་གུན་ལ་གྲོངས་ཏེ་སྟིང་ནེ་སྟིང་མཇུག་གི་གདན་སྐྱ་ལའང་ཞུ་མ་ཐུབ། ཏེ་མི་གུན་ང་ཏི་ཨི་ཏུ་ཅོ་ཅེས་པའང་མ་ཁག་ཅན་ཨིན་ནོག། རང་དབང་ངི་ལོ་སྟོན་75་པའི་སྐབས་བི་བྷ་ཇན་བི་བྷི་ཤི་ཏ་ས་མི་ཏི་དི་བ་ས་རྩི་ཅེས་སི་ཐག་ཆད་པོ་ཨི་ཙོགས་སི་མི་གུན་ལ་རྒྱ་གར་པ་ཚང་མའི་ཕྱོགས་ནེ་རྩིས་པ་དང་མཉམ་པོ་དད་གུས་ཕུལ་ཏེ་ཨིན་ནོག། ངའི་གཅེས་པའི་ཡུལ་མི་གུན། ཡར་རྒྱས་སི་ལམ་མི་ཀ་བིང་ཨིན་ཡོད་མཁན་ང་ཏང་ངི་ཡུལ་ལི་དུན་ལ་ཡང་འཛམ་གླིང་ངི་འགྲོ་བ་མི་རིགས་ཡོངས་སི་དུན་ལ་ཀོ་རོ་ནའི་ནད་ཡམས་མི་དུས་པོ་ཚོད་ལྟ་ཆེན་མོ་ཞིག་གི་ཚུལ་ལ་བིང་སྟེ་ཨིན་ནོག། རྒྱ་གར་པ་ཁྲོམ་མི་གུན་ནི་བཟོད་བསྲན་ཆེན་མོ་ཞིག་དང་མཉམ་པོ་ཚོད་ལྟ་གུན་ནི་གདོང་ལེན་ཅོས་ཏེ་ཨིན་ནོག། ཨི་རིང་ལ་ང་ཏི་དུན་ལ་གཞན་ཡང་གདོང་ལེན་མང་པོ་ཞིག་ཡོད་པིན། ཨིན་ཀྱང་ཁག་ཚང་མའི་ནང་ང་ང་ཏང་ཡུལ་མི་གུན་ནི་ངར་ཤུགས་དང་མཉམ་པོ་ལས་ཅོས་ཏེ་ཨིན་ནོག། ང་ཏང་ངི་ཚན་རིག་པ་གུན་ནི་ང་ཏང་ངི་བཟོ་གྲྭ་ཁང་ངི་བདག་པོ་གུན་ནི་སྟོབས་གུན་ནི་གྲུབ་འབྲས་ལ་རྒྱ་གར་ལ་ཝེག་སིན་ནི་ཕི་ཡ་དེ་རིང་གཞན་ཡང་ཡུལ་ཞིག་གི་ཀ་བརྟེན་ཏེ་དུག་མ་གོས་ས་ཨིན་ནོག། ཉེ་ཞ་རང་གུན་ནི་ཐུགས་བསམ་སལ་ལང་། གལ་ཏེ་རྒྱ་གར་རི་ལ་ག་རང་ངི་ཝེག་སིན་མེད་པིན་ན་ཏེ་ནེ་ཀ་ཟུག་གནས་ལུགས་ཤིག་བིང་སྟེ་ཡོད་དོ། པོ་ལི་ཡོ་ཝེག་སིན་ཐོབ་ཅེས་སི་ཕི་ཡ་ང་ཏང་ངི་ལོ་མང་པོ་ཞིག་བུད་དེ་ཨིན་པིན། ཨི་ཙོགས་སི་ཚོད་ལྟ་ཆེན་མོ་གུན་ནི་དུས་ལ་ནམ་འཛམ་གླིང་གང་པོའི་ནང་ང་ནད་ཡམས་འཕེལ་ཏེ་ཡོད། ང་ཏང་ང་ཝེག་སིན་ཀ་ཟུག་གི་ཐོབ་ཨིན། ཨིན་ནའང་རྒྱ་གར་ལ་ཐོབ་ནའང་ནམ་ཐོབ་ཨིན། ཡང་ཐོབ་ཨིན་ན་མི་ཐོབ། ཨིན་ཀྱང་དེ་རིང་ང་ཏང་ངི་སྤལ་ཏང་མཉམ་པོ་ཞུ་ཐུབ་ཅེས་ཡོད་དེ་ཨིན་ནོག། འཛམ་གླིང་ངི་ཝེག་སི་ནེ་ཤན་ནི་ལས་འགུལ་ཆེ་ཤོས་པོ་ང་ཏི་ཡུལ་ལི་ནང་ང་འགྲུལ་ཨིན་ཡོད་དེ་ཨིན་ནོག། རྒྱ་གར་རི་ནང་ང་54་ཀྲོར་རི་སང་མང་ང་ཁྲོམ་མི་གུན་ནི་ཝེག་སིན་ནི་ཌོས་ལེན་ཚར་ཏེ་ཨིན་ནོག། ཀོ་ཝིན་ཙོགས་སི་ཨོན་ལའིན་ཞབས་ཏོག་ ཌི་ཇི་ཊལ་སར་ཊི་ཕི་ཀེཊ་བཏང་ཅེས་སི་ཞབས་ཏོག་གུན་ནི་དེ་རིང་འཛམ་གླིང་ངི་ཡུལ་གུན་རྒྱ་གར་ཕྱོགས་ལ་སྐུག་གིན་ཞིག་ཨིན་ནོག། ནད་ཡམས་མི་རིང་ལ་རྒྱ་གར་རི་ཀ་ཟུག་ག་ཁྲོམ་མི་བྱེ་བ་80་གུན་ལ་ཟླ་མང་པོ་ཞིག་ཚུགས་པ་རིན་མེད་པ་ར་ཤན་སལ་ཏེ་ངལ་བ་ཅན་གུན་ལ་རོགས་མཛད་དེ་ཨིན་ནོག། ཡང་འི་བོ་འཛམ་གླིང་ངི་ཕིའ་གྲོས་བསྡུར་མཛད་ཅེས་སི་བརྗོད་གཞི་ཞིག་ཡང་གྱུར་ཏེ་ཨིན་ནོག། འི་སྤེ་ར་བོ་ཏན་ཏན་ལ་ཨིན་ནོག། གཞན་ཡུལ་གུན་དང་སྤེས་ཏེ་རྒྱ་གར་རི་ནང་ཀོ་བིཌ་དི་ནད་པ་ཉུང་ང་བིང་སྟེ་ཨིན་ནོག། འི་བོའང་ཏན་ཏན་ཨིན་ནོག། འཛམ་གླིང་ངི་གཞན་ཡུལ་གུན་ནི་ནང་མི་གྲངས་དང་བསྡུར་ན་ང་ཏང་ཡུལ་ལི་ནང་མི་གྲངས་མང་པོ་ཞིག་འི་ནད་ནེ་སྐྱོབ་ཐུབ་སྟེ་ཨིན་ནོག། ཨིན་ཀྱང་འི་བོ་ང་ཏི་ཡུལ་ལི་ཕིའ་བསྟོད་པ་ཕུལ་ཅེས་སི་བརྗོད་གཞི་ཞིག་མན་ནོག། ཡིད་ཚིམས་པོ་གྱུར་ཏེ་གཉིད་བཏང་ཅེས་སི་སྤེ་ར་ཞིག་མན་ནོག། ཚོད་ལྟ་ཞིག་མེད་པིན་ཟེར་ཅེས་པོའང་ང་ཏང་ཡར་རྒྱས་སི་ལམ་མི་ཀ་འགྲུལ་ཅེས་སི་དམིགས་གཞི་ཀ་དགག་བྱ་བཏང་ཅེས་སི་བསམ་པ་ཞིག་གྱུར་ཅེས་ཨིན་ནོག། འཇིག་རྟེན་ནི་ཡར་རྒྱས་ཅན་ཡུལ་གུན་དང་སྤེས་ཏེ་ང་ཏི་ཡུལ་ལི་ནང་གྲ་སྒྲིག་གུན་ཉུང་ངུན་ཡོད་དེ་ནོག། གཞན་ཡར་རྒྱས་ཅན་ནི་ཡུལ་གུན་ནི་ནང་ཡོད་ཁན་དང་ཙོགས་ང་ཏི་ཡུལ་ལི་ནང་མེད་དེ་ནོག། ཨིན་ཀྱང་འི་ཙོགས་བརྩོན་འགྲུས་མང་པོ་ཞིག་ཅོས་ཏེ་སྟིང་ནེའང་ཡང་ཕྱོགས་གཞན་ཞིག་ནེའང་ང་ཏི་མི་གྲངས་སང་མང་པོ་ཨིན་ནོག། ཡང་ང་ཏི་མི་ཚེ་བུད་སྟངས་སང་སོ་སོ་ཞིག་ཡོད་དེ་ནོག། འི་ཙམ་བརྩོན་འགྲུས་མང་པོ་ཅོས་ཏེའང་མི་མང་པོ་ཞིག་གི་སྲོག་སྐྱོབ་མ་ཐུབ། ཕྲུ་གུ་མང་པོ་ཞིག་སྟབས་ཡར་མེད་ཁན་གྱུར། ཁོང་གུན་ལ་རྩི་བ་ཅོ་ཁན་དང་ཁོང་གུན་ནི་རེ་འདོད་སྒྲུབ་ཅུག་ཁན་གུན་མེད་ཁན་གྱུར། འི་ཙོགས་སི་སེམས་ཚེར་དང་དཀའ་ལས་གུན་ཏུས་རྒྱུན་ང་ཏང་ཉམ་པོ་ལུས་ཤེས་ཨིན་ནོག། ངའི་གཅེས་པའི་ཡུལ་མི་གུན། ཡུལ་ཞིག་གི་ཡར་རྒྱས་སི་ནང་འི་ཟུག་ཏུས་ཞིག་གང་ལེབ་བ་ནོག། ནམ་ཏེ་ཡུལ་ལི་ཁག་སོ་མ་ཞིག་དང་ཉམ་པོ་ཕིང་ང་ནོག། དེ་རིང་ཏེ་ཏུས་པོ་ལེབ་ཏེ་ཨིན་ནོག། ནམ་ཡུལ་ལི་ཁ་ཆད་སོ་མ་ཞིག་དང་ཉམ་པོ་གྱེན་ལ་བིང་ང་ནོག། རྒྱ་གར་རི་ཡར་རྒྱས་གོང་འཕེལ་ལི་ལམ་མི་ཀའང་དེ་རིང་ཏེ་ཏུས་པོ་ལེབ་ཏེ་ཨིན་ནོག། རང་དབང་ངི་ལོ་སྟོན་75་པ་བོ་ང་ཏང་ངི་མཛད་སྒོ་ཞིག་དང་ཉམ་པོ་ཐོན་ཅུག་ག་མ་གོས། ང་ཏང་ངི་བློ་ཐག་སོ་མ་ཅོད་དེ་ཡོད་ཁན་གུན་ལྡན་ཅོས་ཏེ་གྱེན་ལ་བིང་གོས་ཏེ་ཨིན་ནོག། འི་ཀ་ནེ་གོ་ཟུགས་ཏེ་ཡོང་ཅེས་ཅན་ནི་ལོ་25་ཚུགས་པ་ནམ་ང་ཏང་ངི་རང་དབང་ངི་ལོ་སྟོན་100་པ་རྩིན། ཏེ་ཟ་ནེ་རྒྱ་གར་སོ་མ་བཞེངས་ཅེས་སི་འི་བོ་ཨམ་རུད་ཀཱལ་ཨིན་ནོག། ཡང་འི་བོའི་ནང་ང་ང་ཏི་བློ་ཐག་བཅད་དེ་ཡོད་ཁན་ནི་ཤེས་རྒྱ་བོའི་ང་ཏང་རང་དབང་ངི་ལོ་སྟོན་100་པ་ཚུགས་པ་ཁྲིད་ཅེས་ཨིན་ནོག། ཨམ་རུད་ཀཱལ་ལི་དམིགས་གཞི་རྒྱ་གར་དང་རྒྱ་གར་རི་མི་གུན་ནི་ཕིའ་ཡར་རྒྱས་གོང་འཕེལ་ལི་ལམ་སོ་མའི་གོ་ཟུག་ཨིན་ནོག། ཨམ་རུད་ཀཱལ་ལི་དམིགས་གཞི་འི་ཟུག་རྒྱ་གར་ཞིག་བཞེངས་ཅེས་པོ་ཨིན་ནོག། ཀ་རྒྱ་གར་རི་ནང་ཞབས་ཏོག་གི་ཚད་སྒམ་ཡུལ་དང་གྲོང་ཁྱེར་གུན་བ། Repeat. ཨམ་རུད་ཀཱལ་ལི་དམིགས་གཞི་འི་ཟུག་རྒྱ་གར་ཞིག་བཞེངས་ཅེས་པོ་ཨིན་ནོག། ཀ་རྒྱ་གར་རི་ནང་ཞབས་ཏོག་གི་ཚད་སྒམ་ཡུལ་དང་གྲོང་ཁྱེར་གུན་གོ་ཅེས་མན་པ་འི་བོའི་དམིགས་གཞི་ཁྲོམ་མི་གུན་ནི་མི་ཚེ་ནང་གཞུང་ངི་དོན་མེད་ལ་ཐེ་གཏོགས་མི་སལ། ཨམ་རུད་ཀཱལ་ལི་དམིགས་གཞི་འི་ཟུག་རྒྱ་གར་བཞེངས་ཅེས་པོ་ཨིན་ནོག། ཀ་བོའི་ནང་འཇིག་རྟེན་ནི་ཏུས་སོ་མའི་ལྡན་ནི་བཟོ་ཐབས་ཚང་མ་ཡོང་ཨིན། ཡང་ང་ཏང་སུ་ཞིག་གི་སྟིང་ནའང་མི་ལུས། འི་བོ་རྒྱ་གར་པ་བྱེ་བ་མང་པོའི་བློ་ཐག་བཅད་དེ་ཨིན་ནོག། ཨིན་ནའང་བློ་ཐག་བཅད་ཅེས་པོ་ཏེ་ཚུགས་པ་སྒྲུབ་ཐུབ་ཅེས་མ་ནོག། ནམ་ཚུགས་པ་བློ་ཐག་བཅད་དེ་ཡོད་ཁན་དང་ཉམ་པོ་ཏེ་བོའེ་ཀ་འབད་བརྩོན་མི་ཛད། ཏེ་ཕིའ་ང་ཏང་ངི་ཀ་ཟུག་བློ་ཐག་ཞིག་བཅད་དེ་ཡོད་ནའང་ཏེ་བོའེ་ཀ་སེམས་སྟོབས་དང་སྙིང་རུས་ཛད་དེ་འདྲ་འདྲ་སྒྲུབ་ཅུག་གོས་ཏེ་ཨིན་ནོག། ཨམ་རུད་ཀཱལ་ལོ་25འི་ཕིའ་ཨིན་ནོག། ཨིན་ནའང་ང་ཏང་ངི་རང་ངི་དམིགས་གཞི་གུན་སྒྲུབ་ཅུག་ཅེས་སི་ཕིའ་འི་ཙམ་ཏུས་མང་པོ་ཞིག་གང་སྲུང་གོ་ཤེས་མ་ནོག། ང་ཏང་གུན་ནི་དག་ས་ནེ་ཕར་ལ་གོ་ཟུག་ཅོ་གོས་ཏེ་ཨིན་ནོག། ང་ཏང་ངི་ལག་ག་ཀོད་ལ་ཏང་ཅེས་སི་ཏུས་ཉུང་ངུན་ཞིག་གང་མེད་དེ་ཨིན་ནོག། འི་བོ་འོས་པའི་ཏུས་ཨིན་ནོག། ང་ཏང་ངི་ཡུལ་ལའང་གྱུར་གོས་ཏེ་ཨིན་ནོག། ཡང་ང་ཏང་གུན་ཁྲོམ་མི་ཞིག་ཨིན་ཅེས་པའི་བཞག་སྟེ་རང་དང་རང་གྱུར་གོས་ཏེ་ཨིན་ནོག། ཏུས་དང་སྟུན་ཏེ་ང་ཏང་གུན་ནའང་གྱུར་གོས་ཏེ་ཨིན་ནོག། सबका साथ, सबका विकास, सबका विश्वास। ཨིན་ན་སེམས་སྟོབས་དང་ཉམ་པོ་ང་ཏང་ཚང་མ་བིང་ཚར་ཏེ་ཨིན་ནོག། ཨིན་ཀྱང་དེ་རིང་ལཱལ་ཀི་ལེ་ཀ་ནེ་ཞུ་བ་ཕུལ་ལད། सबका साथ, सबका विकास, सबका विश्वास དང་ཏ་ནེ་ཕར་ལ་सबका प्रयास ང་ཏང་ངི་དམིགས་གཞི་ཚང་མ་སྒྲུབ་ཅུག་ཅེས་སི་ཕིའ་མ་ཁག་ཅན་ཨིན་ནོག། བུད་ཀ་ནེ་ལོ་7འི་རིངས་ལ་གོ་ཟུག་ཆ་ཀ་ནེ་འཆར་གཞི་མང་པོ་ཞིག་གི་ཕན་ཐོགས་ངལ་བ་ཅན་མང་པོ་ཞིག་ག་གྲོང་རེ་གོ་རེ་ཨ་ཐོབ་སྟེ་ཨིན་ནོག། ཨུ་ཇྭ་ལ་ནེ་ཏང་སྟེ་ཨ་ཡུཤ་མཱན་བྷ་ར་ཏི་སྟོབས་གུན་དེ་རིང་ཡུལ་ལི་ཁྲོམ་མི་ཚང་མ་ལ་རྒྱུས་ཆ་ནོག། དེ་རིང་གཞུང་ངི་འཆར་གཞི་གུན་ཤུགས་ཅན་དང་ཉམ་པོ་འགྲུལ་ལིན་ཡོད་དེ་ནོག། ཡང་དམིགས་གཞི་བོར་ཏེ་ཡོད་ཁན་གུན་འདྲ་འདྲ་གྲུབ་ཨིན་ཅིག་ཨིན་ནོག། སྔོན་མ་དང་སྤེས་ཏེ་ང་ཏང་གུན་ཤུགས་ཅན་དང་ཉམ་པོ་གྱེན་ལ་བིང་སྟེ་ཨིན་ནོག། ཨིན་ཀྱང་སྤེ་ར་བོ་ཨི་ཀ་མ་ཚར་ར་ཨིན་ནོག། ད་ང་ཏང་སེ་ཅུ་རེ་ཤན་ཚུགས་པ་ལེབ་གོས་ཏེ་ཨིན་ནོག། སྒམ་ཡུལ་རྒྱ་ཐོག་ནེ་རྒྱའི་ནང་ང་རྒྱ་ལམ་ཡོང་གོས། རྒྱ་ཐོག་ནེ་རྒྱ་ནང་ཚང་གུན་ལ་བེངཀ་ཨ་ཀའུནཊ་ཡོང་གོས། རྒྱ་ཐོག་ནེ་རྒྱ་ཕན་ཐོགས་ལེན་ཁན་གུན་ལ་ཨ་ཡུཤ་མཱན་བྷ་ར་ཏི་ཀཱརཌ་དང་ཨུ་ཇྭ་ལ་ཡོ་ཇ་ན་ཏང་གོས། ཡང་གེས་ཀ་ནེག་ཤན་ཡོང་གོས། གཞུང་ངི་ཨིན་ཤུ་རེནས་སི་སྐིམ་གུན་ཡོང་གོས། པེན་ཤན་སྐིམ་ཡོང་གོས། ཨ་ཝཱས་ཡོ་ཇ་ན་བརྒྱུད་དེ་འོས་པ་ཅན་ཚང་མ་ལ་ཕན་ཐོགས་གུན་ལེབ་གོས། དེ་རིང་ཚུགས་པ་ང་ཏང་ངི་ཡུལ་ལི་ནང་ང་རེ་ལི་ཧྲུལ་ཁན་གུན་ནི་སྐོར་ལ་བསམ་པ་མ་སལ་ལ་ཨིན་ནོག། པ་ཊྲི་དང་ཕུཊ་པཱཐ་གུན་ནི་ཀ་དུག་སྟེ་ཅ་ལག་བཙོང་ཁན་ཁྲེ་ལ་ཧྲུལ་ཁན་གུན་ལ་སྭ་ནི་དྷི་ཡོ་ཇ་ན་བརྒྱུད་དེ་བེང་ཀིང་ངི་ཞབས་ཏོག་ཐོབ་ཨིན་ཅིག་ཨིན་ནོག། ཀ་ཟུག་གི་ང་ཏང་ངི་རྒྱ་ཐོག་ནེ་རྒྱ་གློག་ཤུགས་སི་ཞབས་ཏོག་ཀྲོང་ཀྲོང་ང་ལེབ་ཅུགས། རྒྱ་ཐོག་ནེ་རྒྱ་ནང་ཚང་གུན་ནི་ནང་ང་བདེ་སྤྱོད་རྩིག་ཅེས་སི་བརྩོན་འགྲུས་ཅོས་ཏེ་ཡོད། ཏེ་ན་ནང་བཞིན་ལ་ད་ང་ཏང་ངི་འཆར་གཞི་གུན་ནི་སེ་ཅུ་རེ་ཤན་ནི་དམིགས་གཞི་དང་ཉམ་པོ་གྱེན་ལ་བིང་གོས་ཏེ་ཨིན་ནོག། ཡང་ཨི་བོའེ་ཕིའ་ང་ཏང་ངི་འཆར་གཞི་གྲུབ་ཅུག་ཅེས་སི་ཏུས་ཚད་ཏུས་རིང་མོ་ཞིག་མ་བོར་ར་ལོ་ཁ་ཅིག་གི་ནང་ང་ཨི་རྨི་ལམ་གུན་འདྲ་འདྲ་གྲུབ་ཅུག་གོས་ཏེ་ཨིན་ནོག། ཡུལ་ལི་ནང་ང་དེ་རིང་ཧར་གྷར་ཇལ་མི་ཤན་ནི་ལས་ཚིར་གུན་ཤུགས་ཅན་དང་ཉམ་པོ་འགྲུལ་ལིན་ཅིག་ཡོད་དེ་ཨིན་ནོག། ང་ཐད་པོ་རག་ ཇལ་ཇི་ཝན་མི་ཤན་འགོ་འཛུགས་སོང་སྟེ་ལོ་གཉིས་སི་ནང་ང་ནང་ཚང་བྱེ་བ་བཞི་དང་ཕེད་དེ་སང་མང་ང་གུན་ལ་ཆུ་ཐོབ་ཅེས་འགོ་འཛུགས་སོང་སྟེ་ཨིན་ནོག། བྱེ་བ་མང་པོའི་ཨ་མ་བུ་མོ་གུན་ནི་སྨོན་ལམ་གཞུང་ངི་ཕིའ་ལས་ཚེར་དྲང་པོ་ཞིག་ཨིན་ནོག། གཞུང་ངི་འཆར་གཞི་གུན་ནི་ཕན་ཐོགས་སུ་ཞིག་གང་མ་ཐོབ་པ་ལུས་ས་མ་ནོག། གཞུང་ངི་འཆར་གཞི་ཞིག་ངོ་སྤྲོད་ཅོ་ཅིག་དང་ཏེ་བོའི་ཕན་ཐོགས་ཁྲོམ་མི་ཚང་མ་སང་འུ་ཐུག་ཚུགས་པ་འཕྲོད་བཅུག་ཅེས་སི་ནང་ང་ཡ་ཕེས་ཞིག་གང་ཅོ་ཐུབ་པ་མ་ནོག། ཡང་འི་ནང་ང་ཕག་སུབ་ལེན་ཅེས་སི་སྐབས་སང་ཐོབ་པ་མ་ནོག། ངའི་གཅེས་པའི་ཡུལ་མི་གུན། ཡུལ་ལི་ངལ་བ་ཅན་མི་མང་གུན་ཚུགས་པ་སྟོབས་ཟས་འཕྲོད་བཅུག་ཅེས་པོའང་གཞུང་ངི་ལས་ཁག་གཙོ་ཞིག་ཨིན་ནོག། ངལ་བ་ཅན་བུ་མོ་དང་ཕྲུ་གུ་གུན་ནི་ནང་ང་མལ་ནིའུ་ཊྲི་ཤན་དང་སྟོབས་ཟས་ཚང་རིགས་འདྲ་འདྲ་ཐོབ་ཅེས་པའི་བཞག་སྟེ་ཁོང་གུན་ནི་གཟུགས་པོ་ལོངས་ཤེས་སི་ནང་ང་འགག་སྐྱིལ་ཆེན་མོ་ཞིག་གྱུར་ར་ནོག། འི་བོ་ལྟས་ཏེ་གཞུང་ངི་འཆར་གཞི་སྣ་ཚོགས་ཤིག་བརྒྱུད་དེ་ངལ་བ་ཅན་གུན་ལ་དག་སའི་སྤུས་ཀ་དགོས་ཏེ་སལ་ལིན་ཡོད་ཁན་བོ་ཕོར་ཊི་ཕའི་ཅོས་ཏེ་ངལ་བ་ཅན་གུན་ལ་སྟོབས་ཟས་ཅན་ནི་འབྲས་སི་སྤུས་ཀ་སལ་ཅེས་ཨིན་ནོག། ར་ཤན་ནི་ཚོང་ཁང་གུན་ནི་ཀ་ཐོབ་ཁན་ནི་འབྲས་ཨིན་འགྲོ། མིཌ་ཌེ་མིལ་ལི་ནང་ང་ཕྲུ་གུ་གུན་ལ་ཐོབ་ཁན་ནི་འབྲས་ཨིན་འགྲོ། 2024 ཚུགས་པ་འཆར་གཞི་ཚང་མ་བརྒྱུད་དེ་ཐོབ་ཁན་འབྲས་གུན་ཕོར་ཊི་ཕའི་ཅོ་ཅེས་ཨིན་ནོག། ངའི་གཅེས་པའི་ཡུལ་མི་གུན། དེ་རིང་ཡུལ་ལི་ནང་ང་ངལ་བ་ཅན་གུན་ཚུགས་པ་ཁམས་བདེ་ཞབས་ཏོག་མང་ང་རྒྱལ་ལ་ཐོབ་བཅུག་ཅེས་སི་ལས་འགུལ་ལའང་མང་ང་ཤུགས་ཤན་དང་མཉམ་པོ་ཧྲུལ་ལིན་ཡོད་དེ་ཨིན་ནོག། འི་བོའི་ཕིའ་མེ་ཌི་ཀལ་ལི་ཡོན་ཏན་ནི་ནང་ང་དགོས་འདོམ་ཁག་ཅན་ནི་འགྱུར་བ་ཆེན་མོ་མང་པོ་ཞིག་ཁྱོངས་ཏེ་ཨིན་ནོག། Preventive Health Care རེ། Repeat. Preventive Health Care རི་ཀ་ཨིན་ན་ནང་བཞིན་ནང་རྟགས་བོར་ཏེ་ཨིན་ནོག། ཡང་མཉམ་པོ་མཉམ་པོ་ཡུལ་ལི་ནང་ང་མེ་ཌི་ཀལ་སིཊ་གུན་ནང་སྤར་ཏེ་ཡོད་དེ་ཨིན་ནོག། ཨཡུཤྨཱན་བྷ་རད་ཡོ་ཇ་ནའི་ནང་ལོགས་ཀ་ཡུལ་ལི་སྒམ་ཡུལ་གུན་ཚུགས་པ་སྤུས་དག་པའི་ཁམས་བདེ་ཞབས་ཏོག་གུན་ཐོབ་བཅུག་གིན་ཞིག་ཨིན་ནོག། ཇན་ཨོ་ཤ་དི་ཡོ་ཇ་ན་བརྒྱུད་དེ་ངལ་བ་ཅན་དང་མི་ཌལ་ཀ་ལཱས་གུན་ལ་རིན་ཁེ་མེད་ཀ་སྨན་ནི་སྤུས་ཀ་གུན་ཐོབ་ཨིན་ཞིག་ཨིན་ནོག། དག་ས་ཚུགས་པ་Health and Wellness Center 1072 ནང་ང་Repeat. དག་ས་ཚུགས་པ་Health and Wellness Center 1072 མང་ང་བཙུགས་ཚར་ཏེ་ཨིན་ནོག། ད་རྫོང་ཁག་གི་ཨེལ་ཏ་ནི་ཀ་སྨན་ཁང་རྒྱལ་ལ་དང་དུས་སོ་མའི་བཟོ་ཐབས་ཡོད་ཁན་ལེབ་བི་ནེཊ་ཝརཀ་གི་ཀ་དམིགས་བསལ་བཅོས་ཏེ་ལས་གུན་འགྲུལ་ཨིན་ཡོད་དེ་ཨིན་ནོག། མགྱོགས་པ་རང་ཡུལ་ལི་སྨན་ཁང་སྟོང་མང་པོ་ཞིག་གི་ནང་ང་ཨོག་སི་ཇན་པི་ལེནཊ་ཡང་ཡོང་ཅེས་ཨིན་ནོག། ངའི་གཅེས་པའི་ཡུལ་མི་གུན། བརྒྱ་ཕྲག་21པའི་ནང་ང་རྒྱ་གར་ཡར་རྒྱས་སི་ཚད་མཐོན་པོའི་ཀ་ཁྱེར་ཅེས་སི་ཕིའ་རྒྱ་གར་རི་ཁྱུད་གུན་ཚིར་ནང་བཞིན་དང་ཆ་ཚང་བཀོལ་ཅེས་པོ་དུས་སི་དགོས་འདོམ་ཨིན་ནོག། ཏེ་ཕིའ་ཀ་རིགས་ཁག་དང་ཡུལ་ཁག་གུན་རྒྱབ་པ་ཡོད། ཁོང་གུན་ནི་ཧེནཌ་ཧོལ་ཌིང་ཅོ་ཅེས་ཁག་ཅན་ཨིན་ནོག། དཱ་ལིད་དང་ཡར་རྒྱས་མ་ཆ་ རྒྱབ་བ་ལུས་ཏེ་ཡོད་མཁན་གུན་དང་ངལ་བ་ཅན་གུན་ནི་ཕི་ཡ་རི་ཛར་ཝེ་ཤན་ལོ་ཁེལ་ཐུབ་པ་ཅོ་ཨིན་ཞིག་དང་ཨིན་ནོག། ཉེ་ཐུབ་ཞིག་རང་མེ་ཌི་ཀལ་ཨེ་ཌུ་ཀེ་ཤན་ནི་ཁག་གི་ཨོལ་ཨིན་ཌི་ཡ་ཀོ་ཊའི་ནང་ང་OBC གུན་ལ་རི་ཛར་ཝེ་ཤན་བོར་ཏེ་ཡོད་དེ་ཨིན་ནོག། ཨིན་ན་ཙོགས་ལ་ཡུལ་ལི་ཁག་ཀ་ཟུག་ཞིག་གང་རྒྱབ་བ་ལུས་མ་གོས་ས་ཨིན་ནོག། ཡར་རྒྱས་པོ་ཆ་སྙོམས་ཡོང་གོས་ཏེ་ཨིན་ནོག། འི་ཙོགས་སི་ཡུལ་ཁག་གུན་ཡར་རྒྱས་སི་ལམ་མི་ཀ་གྱེན་ལ་ཁྱོང་ཅེས་སི་ཕི་ཡ་བུད་ཁན་ནི་ལོ་བདུན་ནི་རིང་ལ་ཀ་ཟུག་བརྩོན་འགྲུས་ཤིག་ཅོས་ཏེ་ཡོད། ཏེ་གུན་མང་ང་ཤུགས་ཆེ་ཅོ་ཅེས་ལ་ང་ཏང་མདུན་ལ་བིང་ཨིན་ཞིག་ཨིན་ནོག། ང་ཏང་ངི་ཤར་ཕྱོགས་སི་རྒྱལ་ཁག་གུན་ནོརཐ་ཨིསྟ་ཇམ་མུ་ཀ་ཤི་མིར་དང་ལ་དྭགས་ཐེ་ཏེ་ཧི་མ་ལ་ཡའི་ཡུལ་ལྗོངས་གང་པོ་ཨིན་འགྲོ། ང་ཏང་ངི་ཀོ་སི་ཊལ་བེལཊ་གུན་ཨིན་འགྲོ། ཡ་ཨ་དི་ཝ་སི་ཨན་ཅལ་ཨིན་འགྲོ། འི་གུན་མ་འོངས་པའི་དུས་སི་ནང་ང་རྒྱ་གར་རི་ཕི་ཡ་ཡར་རྒྱས་སི་ཁག་ཆེན་མོ་ཞིག་གྱུར་ཅེས་ཨིན་ནོག། མགྱོགས་པ་རང་ནོརཐ་ཨིསྟ་ཏེ་རྒྱལ་ཁག་གུན་ནི་རྒྱལ་ས་གུན་རེལ་ལི་ཞབས་ཏོག་དང་མཐུད་ཅེས་སི་འཆར་གཞི་སྒྲུབ་ཅེས་ཡོད་དེ་ཨིན་ནོག། Act East Policy ནང་བཞིན་ནོརཐ་ཨིསྟ་བང་ལ་དེཤ་མཡན་མར་དང་སའུཐ་ཨིསྟ་ཨེ་ཤི་ཡ་གུན་དང་མཉམ་པོའང་མཐུད་དེན་ཞིག་ཨིན་ནོག། ནོརཐ་ཨིསྟ་ཏེ་ནང་ང་ཊུ་རི་ཛམ་ཨེཌ་ཝེན་ཅར་སི་པོརཊ་སི་ཨོར་གེ་ནིག་ཕར་མིང་ཧར་བལ་མེ་ཌི་སིན་ཨོའིལ་པམ་གུན་ནི་ཁྱུད་མང་པོ་ཡོད་དེ་ཨིན་ནོག། ཡང་ང་ཏི་འི་ཁྱུད་གུན་ཆ་ཚང་མངོན་བཅུག་གོས་ཏེ་ཨིན་ནོག། སུ་ཚང་མའི་ཁྱུད་གུན་ལ་སྐབས་འདྲ་འདྲ་བཏང་ཅེས་པོ་མང་གཙོ་གཞུང་ངི་ལྟ་བ་དངོས་པོ་བོ་ཨིན་ནོག། ཇམ་མུ་ཨིན་འགྲོ་ཡ་ཀ་ཤི་མིར་ཨིན་འགྲོ་ཡར་རྒྱས་ཆ་སྙོམས་པོ་ཡོད་ཁན་བོ་ད་མངོན་ཨིན་ཞིག་ཨིན་ནོག། ཇམ་མུ་ཀ་ཤི་མིར་རི་ནང་ང་ཌི་ལི་མི་ཊེ་ཤན་ཀ་མི་ཤན་བཙུགས་ཚར་ཏེ་ཨིན་ནོག། ཡང་སྟིང་བཞིན་ཁྲིམས་བཟོ་ཚོགས་པའི་འདེམས་བསྐོ་གུན་ནི་ཕི་ཡ་གྲ་སྒྲིག་གུན་འགྲུལ་ལེན་ཡོད་དེ་ཨིན་ནོག། ལ་དྭགས་སང་ཡར་རྒྱས་སི་ལམ་མི་ཀ་སྐྱེད་ལ་ཡོང་ཨིན་ཡོད་དེ་ཨིན་ནོག། ཕྱོགས་གཅིག་ནེ་ལ་དྭགས་སི་ནང་ང་དུས་སོ་མའི་བཟོ་ཐབས་སི་ཐོག་ག་ཡར་རྒྱས་ལེབ་ཨིན་ཡོད་ཁན་གཟིགས་སེན་ཞིག་ཨིན་ནོག། ཡང་ཕྱོགས་གཞན་ཞིག་ནེ་སིན་དྷུ་སེན་ཊྲལ་ཡུ་ནི་ཝར་སི་ཊི་ལ་དྭགས་པོ་མཐོ་རིམ་ཡོན་ཏན་ནི་ལྟེ་གནས་ཤིག་གང་གྱུར་བཅུག་ཨིན་ཨིན་ནོག། བརྒྱ་ཕྲག་21པའི་འི་དུས་པའི་ནང་ང་རྒྱ་གར་བླུ་ཨི་ཀོ་ནོ་མི་ཐོག་གང་བརྩོན་འགྲུས་དྲག་པོ་ཅོ་ཨིན་ཡོད་དེ་ཨིན་ནོག། ང་ཏང་ངི་ཨེ་ཀྭ་ཀལ་ཅར་དང་མཉམ་པོ་སི་ཝི་ཌི་ཞིང་པ་དེ་ཐོག་གང་སྐབས་སོ་མ་ཞིག་བིང་ཨིན་ཡོད་ཁན་གུན་ནི་ཕན་ཐོགས་ལེན་གོས་ཏེ་ཨིན་ནོག། ཌིཔ་ཨོ་ཤན་མི་ཤན་བརྒྱུད་དེ་རྒྱ་མཚོའི་ནང་ང་སྐབས་མང་པོ་ཡོད་ཁན་གུན་བཙལ་ཅེས་སི་ཡང་དགོས་འདོམ་ཡོད་དེ་ཨིན་ནོག། ཐར་མལ་ཨེ་ནར་ཇི་རྒྱ་མཚོའི་ཆུའི་ནང་ང་ཡོད་ཁན་བོ་རྒྱ་གར་རི་ཡར་རྒྱས་སི་ནང་ང་ཤུགས་སོ་མ་ཞིག་བཏང་ཐུབ་ཅེས་ཨིན་ནོག། ཡུལ་ལི་ཡར་རྒྱས་མ་ཆ་རྒྱབ་པ་ལུས་ཁན་ནི་རྫོང་110ལྷག་ཙམ་གུན་ནི་ནང་ང་ཡོན་ཏན་ཁམས་བདེ་སྟོབས་ཟས་རྒྱ་ལམ་དང་ལས་སྣེ་སྐབས་དང་འབྲེལ་ཡོད་ཁན་འཆར་གཞི་གུན་ལ་བཤད་བཏང་ཨིན་ཞིག་ཨིན་ནོག། ངའི་གཅེས་པའི་ཡུལ་མི་གུན། རྒྱུ་ནོར་དཔལ་འབྱོར་རི་ཁག་གི་ནང་ང་པུན་ཇི་ཝཱད་དང་ས་མཱཇ་ཝཱད་དི་སྐོར་ལ་གྲོས་བསྡུར་ད་མང་པོ་ཆེན་ཞིག་ཨིན་ནོག། ཨིན་ཀྱང་རྒྱ་གར་རི་སེ་ཀར་ཝཱད་དི་ཐོག་གང་ཤུགས་རྒྱབ་ཨིན་ཞིག་ཨིན་ནོག། ཨི་བོ་ཡུལ་ལི་གྲཱས་རུཊ་ཨི་ཀོ་ནོ་མི་ཕི་ཡ་ ཁག་ཅན་གྱུར་ཏེ་ཡོད་དེ་ཨིན་ནོག། དེ་རིང་ཡུལ་ལི་ཝོ་ཀལ་ཕོར་ལོ་ཀལ་དང་ཉམ་པོ་གྱེན་ལ་བིང་ཨིན་ཡོད། འི་ཌི་ཇི་ཊལ་པ་ལེཊ་ཕོརམ་བོ་པོ་མོ་རང་རོགས་ཚོགས་པ་གུན་ལ་ཡུལ་ལི་ས་ཆ་ཐག་རིང་ངི་ཡུལ་ཁག་གུན་མ་ཚད་པའི་ཕྱི་རྒྱལ་ལི་ཡུལ་གུན་ནི་ནང་ང་མི་མང་གུན་དང་ཐུག་ཅེས་ཨིན་ནོག། ཡང་ཁོང་གུན་ནི་ཚོང་ལས་གུན་ལ་ཡར་རྒྱས་ལེབ་ཅེས་ཨིན་ནོག། ཀོ་རོ་ནའི་རིང་ལ་ཡུལ་ལི་ནང་ང་ཊེག་ནོ་ལོ་ཇིའི་ཤུགས་དང་ང་དང་ངི་ཚན་རིག་པ་གུན་ནི་ཕྱག་ལས་གུན་ལ་གཟིགས་ཏེ་ཨིན་ནོག། ས་ཞིང་བད་གེ་དེ་ཁག་གི་ནང་ཚན་རིག་པ་གུན་ནི་ཁྱུད་དང་སྤ་སྤེ་གུན་ལ་བསྟུན་ཏེ་ཡར་རྒྱས་ལེབ་སྟེ་ཨིན་ནོག། ཡང་འི་བོའེ་བཞག་སྟེ་ཡུལ་ལི་ནང་ང་ཕུཌ་སེ་ཀུ་རི་ཊི་ཏང་ཅེས་དང་ཉམ་པོ་ཤིང་ཐོག་ཚོད་མ་དང་གྲོ་ནས་སི་ཐོན་སྐྱེད་སྤར་ཅེས་སི་ནང་ང་རོགས་ཆེན་མོ་ཞིག་ལེབ་ཅེས་ཨིན་ནོག། མི་གྲངས་འཕེལ་ཅེས་དང་ཉམ་པོ་ཞིང་བད་པ་གུན་ནི་ས་ཀྱད་ཆུང་ངུན་ཆེན་ཞིག་ཨིན་ནོག། ཡུལ་ལི་ནང་ང་སྔོན་ལ་ཁྲིམས་ རི་པིཊ། ཡུལ་ལི་ནང་ང་སྔོན་ལ་ཁྲིམས་གྲུབ་སྟེ་ཡོད་ཁན་གུན་ནི་ནང་ང་འི་ཙོགས་སི་ཞིང་བད་པ་ཆུང་ངུན་གུན་ནི་ཕིའ་ནང་རྟགས་ཏང་གོ་ཤེས་ཡོད་ཁན་བོ་མ་ཏང་ང་ལུས་ཏེ་ཨིན་ནོག། ཨིན་ཀྱང་ད་ཡུལ་ལི་ནང་ང་འི་ཙོགས་སི་ཞིང་བད་པ་གུན་ནང་ངི་ནང་ང་བོར་ཏེ་ཐག་ཆད་གུན་ལེན་ཨིན་ཞིག་ཨིན་ནོག། ཕ་སལ་བི་མ་ཡོ་ཇ་ནའི་ནང་ང་ཡར་རྒྱས་ཁྱོང་ཅེས་ཨིན་དོ། MSP ནང་ང་ཅོ་ཅེས་སི་ཐག་ཆད་ཨིན་དོ། ཀི་སཱན་ཀྲེ་ཌིཊ་ཀཱརཌ་བརྒྱུད་དེ་ཁོང་གུན་ལ་ཕར་ཉུང་ངུན་ནི་ཀ་དངུལ་མཛོད་ཁང་ནེ་བུ་ལོན་ཐོབ་ཅེས་སི་ཚིར་ཀ་ཨིན་དོ། སོ་ལར་པ་ཝར་དང་འབྲེལ་ཏེ་འཆར་གཞི་གུན་ཞིང་ཚུགས་པ་ལེབ་ཅུག་ཅེས་ཨིན་དོ། འི་ཙོགས་སི་བརྩོན་འགྲུས་ཚང་མ་བརྒྱུད་དེ་ཞིང་བད་པ་ཆུང་ངུན་གུན་ནི་ཤུགས་རྒྱས་ཅུག་ཅེས་སི་བརྩོན་འགྲུས་ཨིན་ནོག། ཞིང་བད་པ་ཆུང་ངུན་གུན་ནི་དགོས་འདོམས་དང་བསྟུན་ཏེ་ PM ཀི་སཱན་སམ་མཱན་ནི་དྷི་ཧྲུལ་ལེན་ཡོད་དེ་ཨིན་ནོག། ད་ང་དང་ངི་ཕིའ་མན་ཏྲ་བོ། ཆོ་ཊ་ཀི་སཱན་བ་ནེ་དེཤ་ཀི་ཤཱན། འི་བོ་ང་དང་ངི་རྨི་ལམ་ཨིན་ནོག། ངའི་གཅེས་པའི་ཡུལ་མི་གུན། སྭ་མི་བི་ཝེ་ཀ་ནན་དའི་རྒྱ་གར་རི་མ་འོངས་པའི་དུས་ལ་ཞལ་ཏ་སལ་དུས། ཀ་ཙམ་ཞིག་ཚུགས་པ་ཉན་ནང་བུད་ཚར་ཁན་ནི་དུས་ལ་ལྟ་དགོས། ཏེའི་སྟིང་ནེ་མདུན་ལ་གཟིགས་ཏེ་རྒྱ་གར་བོ་སྔོན་ནེ་སང་མང་ང་དྲག་པོ་ཁྱུད་ཅན་དང་སྟོབས་ཅན་གྱུར་ཅུག་གོས། རང་དབང་ངི་ལོ་སྟོན་75པའི་ནང་ང་ང་ཏང་ངི་ལས་འགན་བོ་ཡུལ་ལི་ཁྱུད་ རི་པིཊ། ཡུལ་ལི་ཁྱུད་ཚད་མེད་ཡོད་ཁན་གུན་ནི་ཀ་ཡིད་ཆེས་ཅོས་ཏེ་དུན་ལ་བིང་ཅེས་པོ་ཨིན་ནོག། ང་ཏང་ཅིག་སོང་སྟེ་ world class manufacturing, cutting edge innovations དང་ new age technology གུན་ནི་ཕིའ་ལས་ཅོ་གོས་ཏེ་ཨིན་ནོག། ཏུས་སོ་མའི་འཇིག་རྟེན་ནི་ནང་ང་ཡར་རྒྱས་སི་ལྡན་བོ་ཏུས་སོ་མའི་བཟོའི་ཀ་རག་ལས་ཏེ་ཨིན་ནོག། འི་བོའེ་མི་ཌལ་ཀླཱས་གུན་ནི་རེ་འདོད་གུན་ནང་གྲུབ་ཅུག་ག་ནོག། ལྡན་ནི་བཟོ་འུ་ཐུག་གུན་ནི་བཞག་སྟེ་ཡར་རྒྱས་སི་ལས་ཚིར་གུན་ནི་ཀ་ཁྱད་རྩོག་པོ་ལེབ་ཅུག་ག་ནོག། ངའི་གཅེས་པའི་ཡུལ་མི་གུན། ཨིན་ན་སྤེ་ར་གུན་ཧ་གོ་སྟེ་ཆུ་ས་དང་རླུང་ཚང་མའི་ནང་ང་ཡུལ་ལི་ལས་ཚིར་གུན་ཤུགས་ཅན་དང་མཉམ་པོ་ཧྲུལ་ཏེ་སྟན་ཏེ་ཨིན་ནོག། ང་ཏང་ངི་རང་དབང་ངི་ལོ་སྟོན་75པ་བོ་བདུན་ཞག་75ཚུགས་པ་རྩི་ཅེས་སི་ཐག་བཅད་ལེན་ཏེ་ཡོད་དེ་ཨིན་ནོག། མར་ཅི་ཟླའི་ཚེས་12ནེ་འགོ་ཟུགས་སོང་སྟེ་ཡོད་དེ་ཨིན་ནོག། ཡང་2023འི་ཨོ་གསྟ་ཟླའི་ཚེས་15ཚུགས་པ་ཨི་བོ་ཧྲུལ་ཅེས་ཨིན་ནོག། ཏེ་ཕི་ཡ་ཡུལ་ལི་ནང་ང་ཐག་བཅད་ཁག་ཅན་ཞིག་ལེན་ཏེ་ཨིན་ནོག། ཨ་ཟ་དི་ཀ་ཨམ་རུད་མ་ཧོ་ཙ་བའི་བདུན་ཞག་75འི་ནང་ང་ཝན་དེ་བྷ་རད་ཊྲེན་75ཡུལ་ལི་ཁག་སོ་སོ་གཅིག་དང་གཅིག་མཉམ་པོ་ཐུད་ཅེས་ཨིན་ནོག། དེ་རིང་ཀ་ཤུགས་དང་མཉམ་པོ་ཡུལ་ལི་ནང་ང་གནམ་གྲུ་ཐང་སོ་མ་གསར་བཞེངས་ཅོ་ཨིན་ཡོད། ཨུ་ཌན་ཡོ་ཇ་ན་བརྒྱུད་དེ་ཡུལ་ལི་ས་ཆ་ཐག་རིང་གུན་གཅིག་དང་གཅིག་མཉམ་པོ་ཐུད་ཨིན་ཡོད། ཨི་བོའང་ཧ་ལས་ཤེས་ཨིན་ནོག། ངའི་གཅེས་པའི་ཡུལ་མི་གུན། རྒྱ་གར་ལ་དུས་སོ་མའི་བཟོ་ཐབས་དང་མཉམ་པོ་བཟོ་ཐབས་གསར་བཞེངས་སི་ནང་ང་ཧོ་ལི་སི་ཊིག་དང་ཨིན་ཊི་གྲེ་ཊེཌ་ཨེ་པྲོ་ཆ་ཅོ་གོ་ཤེས་ཁག་ཅན་ཡོད་དེ་ཨིན་ནོག། ཡང་ཡུལ་ལི་ནང་ང་ཡོང་ཅེས་ཅན་ནི་དུས་གུན་ནི་ནང་ང་པྲ་དྷན་མན་ཏྲི་ག་ཏི་ཤག་ཏི་ནེ་ཤ་ནལ་མཱས་ཊར་པི་ལན་ཞུས་ཏེ་འཆར་གཞི་ཆེན་མོ་ཞིག་འགོ་ཟུགས་ཅོ་ཅེས་ཨིན་ནོག། སྒོར་བྱེ་བ་འབུམ་100ལྷག་ཙམ་མི་འཆར་གཞི་བརྒྱུད་དེ་གཞོན་ནུ་འབུམ་མང་པོ་ཞིག་གི་ཕི་ཡ་ལས་སྣེ་སྐབས་ཕིང་ཅེས་ཨིན་ནོག། ག་ཏི་ཤག་ཏི་བརྒྱུད་དེ་ཕིའུ་ཅར་ཨི་ཀོ་ནོ་མིག་ཛོན་བཞེངས་ཅེས་སི་སྐབས་སོ་མ་གུན་ལའང་ཡར་རྒྱས་ལེབ་ཅེས་ཨིན་ནོག། ངའི་གཅེས་པའི་ཡུལ་མི་གུན། མེ་ནུ་ཕེག་ཅ་རིང་ངི་ཁག་གི་ནང་ང་ང་ཏང་ངི་གློ་བལ་མར་ཀེཊ་པོ་མིག་ཇི་བོར་གོས་ཏེ་ཨིན་ནོག། ང་ཏང་ངི་མེ་ནུ་ཕེག་ཅ་རརས་གུན་ནི་ཨི་སྤེ་ར་བོ་ནམ་ཞིག་གང་ལྗེད་མ་གོས། ཉེ་ཞ་གུན་ནི་པྲོ་ཌག་ཕི་ལོག་ག་བཙོང་ཁན་བོ་ཉེ་ཞའི་ཀམ་པ་ནི་ཅོ་ཁན་ནི་ཅ་ལག་ཞིག་མ་ནོག། ཨི་བོ་དང་མཉམ་པོ་རྒྱ་གར་རི་ངོ་རྟགས་དང་ཁྲོམ་མི་མང་པོ་ཞིག་གི་ཡིད་ཆེས་འབྲེལ་ཏེ་ཡོད་དེ་ནོག། ཏེ་ཕི་ཡ་ཉེ་ཞའི་ཅོ་ཁན་ནི་ཅ་ལག་རེ་རྒྱ་གར་རི་བྲེནཌ་ཨེམ་བེ་སེ་ཌར་ཨིན་ནོག། ཡང་ཉོ་ཁན་གུན་ནི་ཨི་བོ་མེཌ་ཨིན་ཨིན་ཌི་ཡའི་ཅ་ལག་ཨིན་ནོག་ཟེར་ཅེས་ཨིན་ནོག། ཡང་ཨི་བོ་འཛམ་གླིང་ངི་ཚོང་སའི་ནང་ང་ཕིང་ཐུབ་ཅེས་སི་རྨི་ལམ་ཡོང་གོས། ཀ་རྨི་ལམ་བོ་གྲུབ་ཅུག་ཅེས་སི་ནང་ང་གཞུང་ངི་ཅི་ས་ཐོག་ནེ་ཉེ་ཞ་གུན་ལ་རོགས་མཛད་ཅེས་ཨིན་ནོག། ངའི་གཅེས་པའི་ཡུལ་མི་གུན། དེ་རིང་ཡུལ་ལི་ནང་ང་སྟར་ཨཔ་སོ་མ་མང་པོ་ཞིག་བིང་ཨིན་ཡོད་དེ་ཨིན་ནོག། ཡང་རྒྱ་གར་རི་ནང་ང་ཅོ་ཁན་ནི་པྲོ་ཌག་གུན་ལ་འཛམ་གླིང་སྤྱིའི་ལྡན་ནེ་ཚོང་སའི་ནང་ང་ཕིང་ཅེས་སི་ཁག་ཞིག་གང་ཡོད་དེ་ཨིན་ནོག། གཞུང་ངི་སྟར་ཨཔ་གུན་དང་མཉམ་པོ་ཁོང་གུན་ལ་རྒྱུ་ནོར་རི་ཐོག་ནེ་རོགས་རམ་ཏང་ཅེས་ཨིན་འགྲོ། ཁྲལ་ཤལ་གོས་མེད་ཁན་ཅོ་ཅེས་ཨིན་འགྲོ། ཁྲིམས་གུན་ལ་མོ་ཅོ་ཅེས་ཨིན་འགྲོ། ཅི་ཚང་མ་ཅོ་ཨིན་ཞིག་ཨིན་ནོག། ང་ཏང་གློ་བལ་ཀོམ་པི་ཊི་ཤན་ནི་ནང་ང་གནས་ཐུབ་ཁན་ཞིག་དང་མདུན་ལ་བིང་ཅེས་སི་བརྩོན་འགྲུས་མཛད་དེ་གློ་བལ་མར་ཀེཊ་པོ་མིག་ཇི་བོར་གོས་ཏེ་ཨིན་ནོག། ཨམ་རུད་ཀཱ་ལའི་ཨི་བརྒྱ་ཕྲག་པའི་ནང་ང་སར་ཝིས་ཌི་ལི་ཝ་རི་སྟིང་མཇུག་གི་ཁྲོམ་མི་ཚུགས་པ་ དཀའ་ལས་མེད་པ་ཐོབ་བཅུག་ཅེས་པོ་ཨིན་ནོག། ཡུལ་ལི་སྤྱི་ཡོངས་སི་ཡར་རྒྱས་སི་ཕི་ཡ་མི་མང་སི་མི་ཚེ་ནང་ང་དོན་མེད་ལ་གཞུང་དང་གཞུང་ངི་ཚིར་ཀ་གུན་ནི་ཐེ་གཏོགས་གུན་མེད་ཁན་ཅོ་གོས་ཏེ་ཨིན་ནོག། ངའེ་ཅེས་པའེ་ཡུལ་མི་གུན། རང་ངི་ཡུལ་ལི་ཕི་ཡ་ཅིག་ཅོ་ཅེས་སི་སམ་པ་ཡོད་ཁན་ནི་ཞོན་ནུ་གུན་ཅི་ས་ཐོག་ནེ་ཁྱུད་ཅན་ཅོ་ཅེས་སི་ནང་ང་ཡོན་ཏན་ནི་ཁག་པོ་མ་ཆེན་མོ་ཞིག་ཡོད་དེ་ཨིན་ནོག། ང་ཏང་ངི་ཡོན་ཏན་ནི་ཚིར་ཀ་སོ་མེ་བཞག་སྟེ་ང་ཏིའི་ཕྲུ་གུ་གུན་རྩལ་ལི་ཐོག་ག་རྒྱབ་པ་ལུས་ཤེས་དང་སྐད་ཡིག་གི་ལྡན་ནི་ཀ་རྒྱབ་པ་མ་ལུས་ས་གྱེན་ལ་བིང་ཐུབ་ཅེས་ཨིན་ནོག། རང་ངི་ཕ་སྐད་དེ་ནང་ང་སློབ་སྦྱོང་མཛད་ཁན་གུན་གྱེན་ལ་ལེབ་ན་ཁོང་གུན་ནི་སེམས་ཤུགས་མང་ང་འཕེལ་ཅེས་ཨིན་ནོག། ཉལ་པ་ཅན་ནི་བུ་ཚ་དང་བུ་མོ་གུན་རང་སྐད་དེ་ནང་ང་སློབ་སྦྱོང་ལེན་ཏེ་པྲོ་ཕེ་ཤ་ནལ་གྱུར་ཏེ་ཁོང་གུན་དང་ཉམ་པོ་འོས་པ་ཆ་ཅེས་ཨིན་ནོག། ངའེ་ཅེས་པའེ་ཁྲོམ་མི་གུན། ཡུལ་ལི་ཡོན་ཏན་ནི་ཐབས་ཇུས་སོ་མེ་ཞན་ཡང་ཁྱད་ཆོས་ཤིག་ཨི་བོའེ་ནང་ང་རྩལ་ཡངས་པོ་ཨེགས་ཊྲ་ཀ་རི་ཀུ་ལར་རི་ཚབས་ལ་མེན་སི་ཊྲིམ་སློབ་སྦྱོང་ངི་ཁག་ཞིག་ཅོས་ཏེ་ཡོད་དེ་ཨིན་ནོག། མི་ཚེ་ནང་ང་རྩལ་ཡངས་སི་ཁག་པོ་ཁག་ཅན་ཞིག་དང་ཆེན་མོ་ཞིག་ཡོད་དེ་ཨིན་ནོག། དི་ལན་ཨོ་ལིམ་པིག་སི་ནང་ང་ཏང་ང་ཐོང་གྱུར་བྱ་ཆེན་མོ་ཞིག་ཐོང་སྟེ་ཨིན་ནོག། ཡང་འི་གྱུར་བྱ་བོ་ང་ཏང་ངི་ཡུལ་ལི་ཕི་ཡ་ཊར་ནིང་པོའིནཊ་ཞིག་ཨིན་ནོག། འི་བོ་ཐད་པའི་སྤེ་ར་ཞིག་ཨིན་ནོག། ཡོན་ཏན་ཨིན་འགྲོ་ཡ་རྩལ་ཡངས་ཨིན་འགྲོ། བོ་ཌི་རྒྱུགས་གུན་ནི་གྲུབ་འབྲས་ཨིན་འགྲོ་ཡ་ཨོ་ལིམ་པིག་སི་རྩེད་ཐང་ཨིན་འགྲོ། ང་ཏིའི་བུ་མོ་གུན་ནི་དེ་རིང་རང་རང་ངི་རྩལ་དྲག་པོ་གུན་སྟན་ནིན་ཡོད་དེ་ནོག། ང་ཏང་གུན་ནི་ཀ་རི་ཡར་དང་ལས་སྣེ་ཁག་ཀ་ཟུག་ཞིག་གི་ནང་ང་ཨིན་ནའང་བུ་མོ་གུན་ནི་ཁག་བུ་ཚ་གུན་དང་འདྲ་འདྲ་ཡོང་གོ་ཤེས་པོ་ཁག་ཅན་ཅོ་གོས་ཏེ་ནོག། ངའེ་ཅེས་པའེ་ཁྲོམ་མི་གུན། རྒྱ་གར་དེ་རིང་ཨེ་ནར་ཇི་ཨིན་ཌི་པེན་ཌེནཊ་མེད་པ་ཨིན་ནོག། ཡང་དག་སའེ་རིང་ལ་རྒྱ་གར་རི་ཨེ་ནར་ཇི་ཨིམ་པོརཊ་ཅོ་ཅེས་སི་ཕི་ཡ་ལོའེ་ཀ་སྒོར་བྱེ་བ་འབུམ་12་སི་མང་ང་འགྲོ་སོང་ཅོ་ཨིན་ཅིག་ཨིན་ནོག། རྒྱ་གར་རི་ཡར་རྒྱས་སི་ཕི་ཡ་ཨཱཏྨ་ནིར་བྷར་བྷ་རཏ་གྱུར་ཅུག་ཅེས་སི་ཕི་ཡ་རྒྱ་གར་ཨེ་ནར་ཇི་ཨིན་ཌི་པེན་ཌེནཊ་གྱུར་གོ་ཤེས་པོ་ཏུས་སི་གོས་དོམ་དང་ཁག་ཅན་ཨིན་ནོག། ཏེ་ཕི་ཡ་རྒྱ་གར་རི་དེ་རིང་འི་བོ་ཁ་ཆད་མཛད་གོས་ཏེ་ཨིན་ནོག། ང་ཏང་རང་དབང་ངི་ལོ་སྟོན་100་ཚུགས་པ་རྒྱ་གར་ཨེ་ནར་ཇི་ཨིན་ཌི་པེན་ཌེནཊ་གྱུར་ཅུག་ཨིན། ཡང་འི་བོའེ་ཕི་ཡ་ང་ཏང་ངི་རོཌ་མེབ་སལ་པོ་ཡོད་དེ་ཨིན་ནོག། གེས་བེསཌ་ཨི་ཀོ་ནོ་མི་ཨིན་འགྲོ། ཡུལ་གང་པོའེ་ནང་ང་CNG, PNG ནེཊ་ཝརཀ་ཨིན་འགྲོ། རྒྱ་ཐོག་ནེ་20འི་ཚད་དེ་ཀ་ཨི་ཐ་ནོལ་བླེན་ཌིང་ངི་ཊར་གེཊ་ཨིན་འགྲོ། རྒྱ་གར་དམིགས་གཞི་སྟན་པོ་ཞིག་དང་ཉམ་པོ་དུན་ལ་བིང་ཨིན་ཅིག་ཨིན་ནོག། རྒྱ་གར་རི་ཨི་ལེག་ཊྲིག་མོ་བི་ལི་ཊི་ཕྱོགས་ལའང་གོམ་པ་སྤོས་ཏེ་ཨིན་ནོག། ཡང་རེལ་ཝེ་ཨི་ལེག་ཊྲི་ཕི་ཀེ་ཤན་ནི་ཐོག་གང་ལས་གྲུལ་ཨིན་ཡོད་དེ་ཨིན་ནོག། རྒྱ་གར་རི་རེལ་ཝེ་2030་ཚུགས་པ་ནེཊ་ཟི་རོ་ཀར་བོན་ཨེ་མི་ཊར་གྱུར་ཅེས་སི་དམིགས་གཞི་བོར་ཏེ་ཡོད་དེ་ཨིན་ནོག། ཡང་ཡུལ་ལི་མི་ཤན་སར་ཀུ་ལར་ཨི་ཀོ་ནོ་མི་ཕྱོགས་ལའང་ ཤེད་སལ་ཨིན་ཡོད་དེ་ནོག། དེ་རིང་G20ཡུལ་གུན་ནི་ནང་ང་རྒྱ་གར་རང་ངི་ཀླའི་མེཊ་གོལ་སི་གུན་དྲན་དྲ་ཅོ་ཅེས་སི་ནང་ང་ཤུགས་ཆེན་དང་མཉམ་པོ་གྱེན་ལ་བིང་ཨིན་ཅིག་ཨིན་ནོག། རྒྱ་གར་རི་ཨིན་ན་བཅུ་ཕྲག་གི་མཇུག་ཚུགས་པ་རི་ནིའུ་ཨེ་བལ་ཨེ་ནར་ཇི་གི་ག་ཝོཊ་450འི་དམིགས་གཞི་བོར་ཏེ་ཡོད་དེ་ཨིན་ནོག། གྲིན་ཧའི་ཌྲོ་ཇན་ནི་དམིགས་གཞི་གྲུབ་བཅུག་ཅེས་སི་ཕི་ཡ། ངས་དེ་རིང་ནེ་ཤ་ནལ་ཧའི་ཌྲོ་ཇན་མི་ཤན་ན་ཁྱབ་བསྒྲགས་ཅོད། ཨམ་རུད་ཀཱལ་ལི་རིང་ལ་ང་ཏང་ངི་རྒྱ་གར་བོ་གྲིན་ཧའི་ཌྲོ་ཇན་པྲོ་ཌག་ཤན་དང་ཨེགས་པོར་ཊི་ཕི་ཡ་གློ་བལ་ཧབ་གྱུར་བཅུག་དགོས་ཏེ་ཨིན་ནོག། དེ་རིང་རྒྱ་གར་ཏེ་སྐལ་ལས་གུན་ནི་སེལ་ཐབས་ཕིང་ཅེས་སི་ནང་ངང་ཕྲང་པོ་ལུས་ཏེ་ཨིན་ནོག། ཡང་སྐལ་ལས་གུན་ནི་སེལ་ཐབས་ཕིང་ཨིན་ཅིག་ཨིན་ནོག། ཀ་སེལ་ཐབས་གུན་ནི་ཕིང་ཅེས་སི་ཕི་ཡ་ལོ་བཅུ་ཕྲག་མང་པོ་ཞིག་དང་དུས་ཡུན་རིང་ཞིག་ནེ་ཕར་ལ་སྲུངས་ཏེ་ཡོད་པིན། ཨར་ཊི་ཀལ་370ནང་ཟོབ་སྐྱོར་ཁྱོང་ཅེས་སི་ཐག་ཆད་ཨིན་འགྲོ། ཁྲལ་ལི་འཁོར་ནེ་ཕིང་ཅེས་སི་ཚིར་ཀ་ཨིན་འགྲོ། GSTཨིན་འགྲོ། དམག་མི་གུན་ནི་ཕི་ཡ་ཝན་རེངཀ་ཝན་པེན་ཤན་ནི་ཐག་ཆད་ཨིན་འགྲོ། རམ་ཇནམ་བྷུ་མི་དོན་རྩ་ཞི་བདེ་ཐོག་ནེ་སེལ་ཅེས་ཨིན་འགྲོ། འི་ཚང་མ་ང་ཏང་ངི་བུད་ཁན་ནི་ལོ་ཁ་ཅིག་གི་ནང་ང་གྲུབ་ཁན་མཐོང་སྟེ་ཨིན་ནོག། ཏི་རི་པུ་རའི་ནང་ང་ལོ་མང་པོའི་སྟིང་ནེ་རུ་རི་ཡང་ཆ་དོན་ཨིན་འགྲོ། OBCཀ་མི་ཤན་ལ་རྩ་ཁྲིམས་ནང་བཞིན་ཚད་བཏང་ཅེས་ཨིན་འགྲོ། ཡ་ཇམ་མུ་ཁ་ཆུལ་ལི་ནང་ང་རང་དབང་ངི་སྟིང་ནེ་གོ་མ་ཞིག་རང་BDCའདེམས་བསྐོ་བཏང་ཁན་གུན་རྒྱ་གར་རི་ལོ་ཐག་བཅད་ཁན་ནང་བཞིན་གྲུབ་བཅུག་ཁན་བོ་གསལ་པོ་མངོན་བཅུག་སྟེ་ཨིན་ནོག། ངའི་གཅེས་པའི་ཡུལ་མི་གུན། སེ་ཀེན་ཌ་ཝརལ་ཌ་ཝར་རི་སྟིང་ནེ་འཛམ་གླིང་ངི་འབྲེལ་ལུགས་གུན་ནི་ནང་ང་འགྱུར་བ་ལེབ་ཨིན་ཡོད་དེ་ནོག། ཀོ་རོ་ནའི་རིང་ལ་འཛམ་གླིང་ངི་རྒྱ་གར་རི་བརྩོན་འགྲུས་གུན་ལ་གཟིགས་ཏེ་ཡང་བསྟོད་དེ་ཨིན་ནོག། རྒྱ་གར་རི་ཨ་ཏང་ཝཱད་དང་བིས་ཏར་ཝཱད་གཉིས་ཀའི་ཚོད་ལྟ་གུན་ནི་གདོང་ལེན་ཅོ་ཨིན་ནོག། ཡང་དུས་རྒྱུན་སེམས་སྟོབས་ཆེན་མོ་དང་མཉམ་པོ་ལན་ནང་བཏང་ཨིན་ནོག། སྲུང་སྐྱོབ་པའི་ཁག་གི་ནང་ང་ཡུལ་རང་བོས་ཅན་གྱུར་བཅུག་ཅེས་སི་ནང་ང་རྒྱ་གར་རི་ཀམ་པ་ནི་གུན་ལ་སྤོབས་པ་ཡར་སྐྱེད་ཅོ་ཅེས་དང་སྙིང་རུས་མཉམ་པོ་ཕྱག་ལས་མཛད་ཁན་བཟོ་གྲྭ་ཁང་ངི་ལས་མི་གུན་ལ་སྐབས་སོ་མ་ཐོབ་བཅུག་ཅེས་སི་ཕི་ཡ་ཡུལ་ལི་སྤྱི་ས་ཐོག་ནེ་ལས་ཚེར་སྲུལ་ཅེས་ཨིན་ནོག། ངའི་གཅེས་པའི་ཡུལ་མི་གུན། དེ་རིང་ཡུལ་ལི་མཁས་པ་ཤྲི་ཨ་རུ་བིན་དོའི་གཏམ་བཞག་གང་ཨིན་ནོག། 2021། 2022སི་ནང་ང་ཁོང་ངི་གཏམ་བཞག་150པ་ཁེལ་ཨིན་ཅིག་ཨིན་ནོག། ཁོང་རྒྱ་གར་རི་ཆོས་འཇུག་བཟང་པོ་གཟིགས་ཁན་ནི་མཁས་པ་ཞིག་ཨིན་པིན། ཡུལ་ལི་ལོ་ཀལ་ཕོར་ཝོ་ཀལ་ལི་ལས་འགུལ་འགོ་འཛུགས་ཅོས་ཏེ་ཨིན་ནོག། ཡང་ང་ཏང་ངི་ལས་འགན་བོ་མང་ང་སང་མང་ང་ནས་སི་ནང་ང་ཐོན་སྐྱེད་ཆ་ཁན་ནི་ཅ་ལག་གུན་ཉོ་ཅེས་པོ་ཨིན་ནོག། སིང་གལ་ཡུས་པ་ལ་སི་ཊིག་བཀོལ་ཅེས་སི་ཀ་དགག་བྱ་བཏང་ཅེས་པོ་ང་ཏང་ངི་ལས་འགན་གཙོ་ཨིན་ནོག། གཙང་པོ་བཙོག་པོ་མི་ཅོ་ཅེས། རྒྱ་མཚོའི་ཐ་མ་གུན་ལགས་མོ་བོར་ཅེས་དང་། སྭཆ་བྷ་རད་མི་ཤན་བོ་ཕྲང་པོ་གྱུར་ཅུག་ཅེས། ང་ཏང་ལས་འགན་གཙོ་ཡིན་ནོག། ངའི་གཅེས་པའི་ཡུལ་མི་ཀུན། ང་མ་འོངས་པ་བཤད་མཁན་ཞིག་མན། ང་ལས་རྒྱུ་འབྲས་ལ་རྩི་མཁན་ཞིག་ཡིན། ང་ཡིད་ཆེས་ངའི་ཡུལ་ལི་གཞོན་ནུ་ཀུན། ཡུལ་ལི་བུ་མོ་ཀུན། ཡུལ་ལི་ཞིང་པ་ཀུན། ཡུལ་ལི་པྲོ་ཕེ་ཤ་ནལ་ཀུན། ཚང་མའི་ཀ་ངའི་ཡིད་ཆེས་ཡོད། ཁོང་ཀུན་ཀེན་ཌུ་ཇེ་ནེ་རེ་ཤན་ཡིན་ནོག། ཁོང་ཀུན་ནི་དམིགས་གཞི་ཚང་མ་སྒྲུབ་ཐུབ་ཅེས་ཡིན་ནོག། ང་རེ་བ་རག་ནམ་2047ནི་ནང་ང་རང་དབང་ངི་ལོ་སྟོན་བརྒྱ་པ་རྩི་དུས་སུ་ཞིག་དེ་རིང་ངི་སང་ལོ་25འི་སྟིང་ནེ་སྲིད་བློན་ཡིན་ན་ཁོང་ངི་མདོག་གསུམ་ཕྱག་དར་སྤར་ར་ཅིག། ཁོང་རང་ངི་གསུང་བཤད་དེ་ནང་ང་དེ་རིང་ཡུལ་ལི་བློ་ཐག་བཅད་དེན་ཡོད་མཁན་ཤེས་རྒྱ་ཀུན་ཡོང་ཅེས་ཡིན་ནོག། འི་བོ་ངའི་ཡིད་ཆེས་ཡིན། བརྒྱ་ཕྲག་21པའི་ནང་ང་རྒྱ་གར་རི་རྨི་ལམ་དང་རེ་འདོད་ཀུན་འགྲུབ་བཅུག་ཅེས་སི་ནང་ང་འགག་སྐྱིལ་ཀ་ཟུག་ཞིག་ཡང་འགག་ཐུབ་ཅེས་མ་ནོག། ང་ཏིའི་ཤུགས་པོ་ང་ཏིའི་གཅིག་སྒྲིལ་ཡིན་ནོག། ང་ཏིའི་དམིགས་གཞི་རཱཤྟྲ་པྲ་ཐམ་ས་དེབ་པྲ་ཐམ་ཡིན་ནོག། ཏེ་ཕིའ་ངས་ཡང་ལན་ཅིག་ལྡབ་བད། ནམ་ཡུལ་ལི་རང་དབང་ངི་ལོ་སྟོན་བརྒྱ་པ་རྩི་ཟ་ནེ་ཡུལ་མི་གུན་ནི་དམིགས་གཞི་དྲང་པོའི་ཐོག་ནེ་གྲུབ་ཨིན། ནམ་ཡུལ་ལི་རང་དབང་ངི་ལོ་སྟོན་བརྒྱ་པ་རྩི་ཟ་ནེ་ཏེ་ཟ་ནེ་ཡུལ་མི་གུན་ནི་དམིགས་གཞི་དྲང་པོའི་ཐོག་ནེ་གྲུབ་ཨིན། ང་ནང་ཉམ་པོ་ཕྱག་གུན་ལངས་ཏེ་མོལ་ལ་མཛད།